อ่ะตื้อแล้วเจออ่ะอ๋อไอ้แบบเบกนี่ซ่าวะดาท้ายနိုင်ငံมาซ่าวะดาป่ะตาย้ายเนี่ยบ่แต่แม้กูวิดแล้วจ้ะรอกูอ่ะไอ้ลูกตาอีละไม่วิ่ยเหรอจนว่าอบัวซ่าอบายอีสกายอีละไม่ทีฉုံไล่ดาลุ่ละตะลาไม่มีเนี่ยเนาะลุ่เนี่ยเนี่ยเว้ยเบกนี่วิดดาสู้ดาบ่อเมไม่ทีอยู่ดิเออฮะบลุ่ญีไอ้ลูกอีดิเว้ยอ่ะลาอูเมเนี่ยลูกเนี่ยเปาะกုံมีบ่าวเนี่ยญาอูเนี่ยวิ่ยมีมาปုံเนี่ยជីไล่อ่ะลูกโดมโซยย้ายเตย้ายเตน้าท่องเนี่ยปริตกะดีโลไม่ลงเลยสู้ไม่ลงป่าวทําไมลงไล่มิได้อ่ะม้าโดไม่เปล่าเนี่ยเราลงพี่ตัวอีสรแล้วเลยนี่เหรอมะล่ะว่าบิกินี่วัดตาเลยเปล่าเลยบิกินี่วัดตาเลยว่าโหไม่รู้เปล่ามั้ยย้ายเนี่ยป่ะตรุสိတ်แท้มาอะสิไม่เปียอยู่ป่ะน้าไม่วิปานเนี่ยสรไม่เววุจนเพราะว่าเนี่ยมินทมีวิสงวัดตาปริตสกะน้าท่องมาเลยจนဟုတ်တယ်ဘန်ကောက်သားတော့ဟုတ်တယ်ဟိုဟာဘီကနီကအဲပြောရမယ်ဆိုရင်အဲအဲ့လိုပဲအဲ့နိုင်ငံမှာဆိုလို့ရှိရင်လည်းအဲဝစ်ကြအကုန်ဝစ်ကြတာပေါ့ဒါပေမဲ့အဲ့နည်းကလည်းထူးထူးဆန်းဆန်းလေးဖြစ်သွားအောင်အဲ client ကနေပြီးတော့ပေါ့နော်အဲအဲဘီကနီလေးမဝစ်ကြည့်ချင်ဘူးလားဟောအဲ့လိုမျိုးပေါ့အဲ့လိုမျိုးဆိုတော့ကိုယ်လည်းတကားမှလည်းမဝစ်ဘူးလေဒါပေမဲ့ကန်းချီတီမှာသွားရင်တော့အကုန်မြင်ဘူးတယ်သူတို့ဝစ်တိုင်းလည်းလုံးဝတီချောင်းဝအမြောင်းလားကြီးစတွင်းလားဟာလားအဲ့လိုကြီးစတွင်းကိုဝစ်ပြီးတော့လေပင်လယ်ဘက်ကိုအိုးပလက်ကိုလမ်းပြီးတော့လေဒီလားမနေမိုက်တီတောင်ကိပလက်ကိုလမ်းပြီးနေတာကိုဒီမဲ့အဲ့ဘက်လက်မကြည့်ရဘူးတော့အဲ့လိုမျိုးတွေရှိတယ်လေဒါပေမဲ့ကိုဝစ်တော့ကြတော့ကိုကအဲ့လိုတိုင်းလည်းမဝစ်ရတော့ကျွန်တော်အပွားစားအပိုင်းစကားကြီးလားမသိခြုံလိုက်တာငါးဖန်ပိုက်တရောဗာတရောပေါ့အာသူတို့ကပြောတာဟောအဲ့မှာဘီကနီစဝတ်တာထိုင်းနိုင်ငံမှာစဝတ်တာပါအဲတအားရိုင်းနေပေါ့အမြင်ဘူးဆိုတော့အမကန်းချီမှလည်းလေအဲ့လိုထမိန်နဲ့ကူးလို့ရလည်းမရအမလုံတဲ့ဟာတွေတော့ရှိတာပေါ့နော်လုံတဲ့ဟာတွေနဲ့ကြတော့ဟိုခနာကိုအမြဲတမ်းဝင့်နေကြဆိုတော့လေတခြားရေကူးကန်တွေမှလည်းဆိုရင်အမြဲတမ်းလုံတဲ့ဟာတွေဝင့်နေကြဆိုတော့နည်းနည်းလေးစမ်းသွားအောင်ဆိုနိုင်ငံသားမှလည်းကြည့်လိုက်တော့အကုန်လုံးကဘေကနီတွေဆိုတော့ကိုယ်လည်းဝင့်ကြည့်လိုက်တာဝင့်ကြည့်လိုက်တော့အဲ့လိုမျိုးပေါ့အဲ့နဲ့ဘေကနီဝင့်လို့အကုန်လုံးကပြောတဲ့အချိန်မှာအာမဝင့်တာပေါ့နော်လည်းစကားနာထောင်တာပြိဿကရိုင်းနေမဝင့်နဲ့ဆိုတော့စကားနာထောင်ပါတယ်ဟုတ်ပါဟုတ်ပါရချက်ခဲ့သေးတာခါမှမဟုတ်ဘူးပြထမဆုံးဝင့်တာပြထမဆုံးဝင့်တာပဲဒါမဲ့ဟိုဟာဟိုလူကြည့်မလားဒီလူကြည့်မလားတော့ကြောက်တာပေါ့တမုံရိုက်ခန်းကြီးကဟိုလူကကြည့်မလားဒီလူကကြည့်မလားဘေကနီနဲ့ဆိုတော့ကိုကချွတ်ရရင်ကောင်းမလားမချွတ်ရရင်ကောင်းမလားဒါအဲ့စကားကြီးတက်ထားတာကိုလိုက်ကြည့်ရလို့ရှိသေးတယ်လိုက်ကြည့်တာအဲ့လိုမျိုးဟိုဝင့်ပြီးတဲ့တေလို့နေတယ်လွတ်လပ်သလားမမင်းနဲ့နော်လွဲ့နေရောပဲဘီကနီဝတ်တာလဲအဲ့လိုမျိုးကောင်းပါလားတနည်းတော့ဝတ်ခဲ့တယ်ဆိုပေမဲ့လားအဲ့မှာဝယ်တော့တာ6ဆောင်လောက်ရှိတယ်ဝယ်တော့တာဘီကနီပဲ6ဆောင်ဒါပေမဲ့အဲ့မှာ2ဆောင်လားမသိဝတ်ဖြစ်တယ်ဗမာပြည်မှာ2ဆောင်ဆိုတော့3ဆောင်ဝတ်ဖြစ်တယ်ကျန်တဲ့3ဆောင်ကတော့တိန်းထားပါကျန်တဲ့3ဆောင်ကတိန်းထားမလားဘာလို့မှမသိဘူးဘယ်သူမှပေးရင်လည်းဘယ်သူမှမယူဘူးအမေကပြောတယ်တဲ့အဲဥစားပြေးလိုက်အမေတို့ကလန်ကွတ်တီလို့ခေါ်တာတဲ့တိလားအဲလန်ကွတ်တီသူများပေးလိုက်စမ်းပါတဲ့လန်ကွတ်တီပြင်ရပါလို့မှာတော့ပါလန်ကွတ်တီတော့မေးရဲ့ဟာလန်ကွတ်တီဆိုတာရှေးလူကြီးတွေကခေါ်တာအဲ့ဒါဖင်ချားတဲ့ညံ့ညံ့သွားတဲ့ဟာစူတာပေါ့အမေမသိဘူးလေအမေမသိဘူးအမေမသိဘူးထိုင်းကိုပထမဆုံးစောက်ခွတ်တာဆိုတော့အမေမသိဘူးအေးဟဲဘလို့ညီအဲ့လူကြီးတွေဝေးရလာဦးမေးနေရလူတွေပြောကုန်ပြီပါဦးနဲ့ညာဦးနဲ့ဟမ်ဒီနေရောက်မှနေရောက်မှရိုက်တဲ့ကြော်ညာကြမှာအမေကိုအမေရှိမှဝစ်ပြလိုက်တော့လေအမေရှိမှမဟုတ်ဘူးဝစ်ပြလိုက်တော့မှအမေဘာမှမပြောတော့ဘာပြောသေးလဲဒီကောင်ကဘာပြောလဲစူတာပေါ့နောက်အဲ့လိုမဝစ်တော့နဲ့ပေါ့အဖမ်းကြီးတွေပါတော့ဝင်ရူအဖမ်းကြီးတွေတိုင်းတော့ဝင်ရူဟိုဟာလုံးလုံးချုံချုံအင်အားဟာလေးပဲဝင်ခိုင်းတာဘာလို့ဆိုလူအများကြီးနဲ့ကူးတာဆိုရင်ကူးတာတွေပါလေဆိုအဲ့လိုမျိုးအဲ့ဒီအရင်စူတာပေါ့အမေစူလာသမီးကိုအမေလောင်းမင်းတော့ဝင်းနေရလို့ပြောတာခီလို့မကောင်းဘူးမကြိုက်ဘူးလေအဲဒီလိုရင်ရင်ကျေးကျေးလေးဝတ်တာပဲကြိုက်တယ်ဒီဒါရင်ကျေးတယ်ပေါ့အဲရင်ကျေးတယ်လေဒါမင်း beauty and the beast ကရာမင်းသမီးနဲ့မတူဘူးလားလှတယ်လှတယ်ဒါမျိုးလေးပဲဝတ်စည်းကျင်တာအမေရေကူးကလည်းဒါမျိုးဝတ်ရမှာလားအမေစဉ်းစားလို့မဝတ်ရပါဘူးအဲ့ဒီနည်းနည်းပြောပြောဘီကီနီနဲ့ပုံတက်လာဘယ်လိုတွေပါလဲဘယ်လိုပြောလဲဝင့်ပြီးမှပုံနဲ့ကြည့်လိုက်ရလို့ဒုံမို့ဆိုရင်ရိုက်တယ်ရိုက်တယ်ဟုတ်လားအင်းရိုက်ရမှာကိုမကြိုက်ဘူးမကြိုက်ဘူးရင်ရင်လေးဝတ်တာပဲကြိုက်တယ်အမေတို့ကလုံးဝလူရှေးလူကြီးတွေဆိုတော့
ยินยินเว้ยมาโอ้ใจด่าตัวเปิดตัวตาลงว่ายินยินยิ่งกูก็มาสุดเลยยินยินทายมันติงเนี่ยตัวปูใจอะไรมิวพยายามเนี่ยว่าเลยตัวเลยยินยินไปเปิดตัวตาบ่กันจีตัวมาสุดเลยยินไปไม่เนี่ยตัวหนูยินไหมยินไรไหมไอ้หนูต้องสนใจเรื่องอะไรอ่ะดูบะดูเบเบเบไลดูเจอละมะมะยังไปไลก็ไม่รู้ล่ะฮะนี่ลงออกไปมุ่ยเฉยอยู่มาล่ะไปมั้ยดิปู่ปู่เนี่ยจะไปหมดล่ะโอ้ไม่ไล่ป่าวตะเมียยินยินนี่เว้ยล่ะทีหลอกๆนี่ปลาๆอ๋อเล่มมาบาเดหว่าเบยตั้วตั้วก้าเนี่ยตั้วยังอมีไล่ผิดป่าเดเลยินเนี่ยตั้วยังตู้โกเนี่ยตู้มาเนี่ยเว้ยไล่ตาบาอายุจังเลยล่ะตะบี้จังเลยล่ะโหล่ะเล่มมาบาเดยินจีบาเดอซะซะยายาเอ้ยပြောได้สกาเลยน้าท่องมาจีซ่าหรอจีซ่าไม่ใช่เลยว่ะผมจูบจูบพี่ขาแล้วนะตีบาเดตูดูนี่ล่ะดิตูดูไอ้ตาอ๋อเออยินจังพาเนี่ยไม่รู้จังเลยพี่บาเลยไอ้บ่มีบ้าดิแง่นี่ดิย่ามาไม่ย่าดาย่ายังท้ามาล่ะเออตะนี่นี่เดี๋ยวผิดล่ะบ่รู้ใจเลยนี่ใจเลยโอ้ตู้บ่จินนาติดะเตะหลูบ่ไอ้หลูမျိုးหลูหมูเยซีวายน้าเลยเตะหลูเนี่ยเว้ยกูอ่ะสึกชะเลยดิช่ําบ่ลงเลยอะไรไม่ပြောดีเนี่ยโหห่มเลยห่มป่าแล้วมึงเออโหกูอ่ะเส้นหน้าเล่นล่ะชีอะล่ะเว้ยกูปုံสันเลยจี้เลยบลูอ่ะใจมาตลอดเปียงนี่เปียงแซ่เน่สุดตองเมอเมสุดตองเมเน่พี่อ่ะเมสุดตองมีตัวอ่ะเมเล็กๆจิชุบไปเลยเนี่ยจริงๆเลยสุดเลยจริงๆเลยดูบลูเรียนนี่ในใส่แกมาเปียวละนี่ต่อเลยต้องสอนมาเลยต่อเลยคุณชินป่ะป่ะสอนอยู่ในจีนน่ะนี่เปียวเนี่ยวินตาบาเนี่ยตู้วาธนาปาราลีนี่ตู้ใส่ชั้นตาเราโลกรู้เปียวไล่เลยนี่ใส่ชั้นตาตู้ใส่ใจไปอเมตะมี้อยู่ฉิดตาบ่เอ้ยอ่ะสุเอ้ยฉิดเลยอเพเนี่ยตะมี้เนี่ยดูฉิดกูตะมี้กูกูฉิดตาบ่อะสออเผ่ไม่ฉิบบ่ฮึป้อตัวป้อตัวอยู่เพื่อฉิซ้องล่ะตาตะมี้เอออะกงลงฉิดเดฉิดตาเราตู่ๆเวตะญีเดเวมังนมา900ตู่ฉิดเดกูฉิดเดไม่ฉิบอยู่ตู่ๆมังนมา900ลงอะตู่ๆเวมิตรตะญีเดเวไปดาอะเผ่บ่จ้าโลเวไม่ไปดามิตรต้งซอไม่ต้งมาแน่เมียต้วยทาไล่တော့เปลี่ยนต้วยทาล่ะโอเคฉิดเดมังนมาเลยบ่มาเลยยังติดเดกว่าไอ้นี่แหละสิครับดูแล้วตะมี้นี่ก็จะมาเปล่าเฉยๆโหดีตะมี้เลี้ยงกูโหลหว่ายูๆตาๆเนี่ยอมีรู้กูลุกกันจุยนี่ดาวเจซูไม่ไม่บ่าวโหลมองลงมา900ลงตะมี้อ่ะเปล่ามามองล่ะอมีเจซูเนี่ยอายตะมี้แซ่ลุกเราคงมามองมองลงมา900ลงนี่ तू เข่งพี่รออกุโหลลุกกันจุยนี่ดาอารมณ์เจซูติมมาเลย तू ตะมี้โหมีเรซินเนี่ยเปล่าดิไม่เอาไม่ดีอ่ะไม่ลูกเจซูไม่เนี่ยตะมี้อ่ะซูไม่ลุกๆๆโหลๆအကုန်လုံးချစ်ပါတယ်ကိုမိသားစုကကို့အတွက်အရေးကြီးတဲ့ဘဝတစ်ခုလို့လည်းပြောလို့ရတယ်ကိုမိသားစုမရှိရင်လည်းဒီလိုမျိုးဖြစ်လာမှာမဟုတ်ဘူးကိုမိသားစုကနောက်ကအကုန် support လုပ်ပေးတယ်အကုန်လုပ်ပေးတယ်အားကြောင့်မေးသမီးတို့ရောအကိုတွေရောတခါနဲ့ဘဲသွားသွားအကုန် like လုပ်ပေးချာပါဘောနော်မေးပရိသတ်တွေကိုမေးစုမွန်တောင်းစကားလေးမေးပြောပေးအေးပရိပရိသတ်တွေအားလုံးမင်းကြီးနဲ့တစ်ကောင်းနဲ့တော့မယုံမဲเออดีโลเลยสิทธิ์ฉันตาจินโกอี้จ้ํามาจินเนี่ยปี่สงญาบาสิตะกะบาลงกัดจี้ตรงมาจ่อนิ้นหน่ายอยู่สิทธิ์ฉันตาโกอี้ฉันตาเนี่ยอัตแยาจ่อชีโลจ้ํามาอัตแชีจาบาสิปี่ได้สุเนี่ยปี่บาสิตะมี้ก็บาปี่ได้เออจะตังกันลูกลงบาเลยโหบาเลยอาปี่ได้ปริตจีเลยเจซูอายิตมาเลยอาลาไม่ปี่ได้ MC เลยปูพี่รอเจซูตมาเลยอารมณ์แม้ตะตา